ठाकुराणी भोग आसला बेलू चप्पल किए नहीं गला अरे यही बात धरिक जाऊँगी हेलो गाइज गुड मॉर्निंग वेलकम बैक टू द चैनल। आज हूँ अक्टोबर 12 मंगलवार। आज देवी दुर्गा सप्तमी एवं 6:45 सकाल सकाल कौन है ना बाबा मम्मी पलैले गाँव को मत भी सब कम छिंडे आज मत गाँव को जावाक पड़ो कारण आज गाँव में आम सप्तमी पाली हुए एपटे कम छिंडे सेठिकी गले बाकी जहाँ कम सब अच्छी साहाଯ୍य करा पड़ो। आम गाँव ठाकुराणी मु देखेबी आज आम ठाकुराणी जगह मुझे पूर्व थर गाँव को जाइली पतित पावन मंदिर देखी जदि हुए आज मुझे ठाकुराणी मंदिर देखेबी। बहुत बढ़िया जगह। काली आउ ब्लॉग तैयारी करी हेलानी काली मु बाबा आ मिसेस 3 जन जाइलु मेडिकल बाबांकर भी गोटे टेस्ट हबार थिला मिसेस कर भी टेस्ट है आसु आसु बहुत डेरी हो गला 4टा 5टा हो गला बाधा लगे जे ब्लॉग करने को इच्छा भी हेलानी। तो वीडियो को शेयर करंतु सब्सक्राइब करंतु। तो बाबा और मम्मी सब काम छिड़े गाँव को जाइए तो सेठी जो रोषे हम 1-2टा बेलू से खाद्य नहीं आसले आम 2 जन ये खाइबू 9टा-10टा बेलू मुझे बाहर जी गाँव को। ये हूँ आम बालकुनी गोटे पक्षी निलय मु करी एबे भी 2टा पारा से पेटी भितर अच्छा जोड़े पारा अच्छी सब सी एति जगह भितर सब काठी गुटा जमा करते गोटे एठी आ गोटे एठी ये पेटीटा एठी तले काठ भी दिखाई आम वर्षे हो गला से घर छाड़ी कौटे जाऊ ही ना। तो गाइज एबे मु बाहर की पूरा रेडी बाहर गाँव को जावाई प्रचुर खरा भी आज हो सांघातिक खरा हो मैक्सीम तो 20-25 मिनट लगे ये पाखापाखि 15 किलोमीटर खंड हम पहुँचला डायरेक्ट गाँव में देखा। हाय गुड मॉर्निंग गुड मॉर्निंग। पारो आज बाहर पूरा लंबा ट्रैफिक जाम भाया पूरा ये गला सभा आगे गोटे ट्रैक्टर ता पछरे गोटे बस ता पछरे 407 ता पछरे 2टा कार माने पूरा लंबा धाड़ी लगी पूरा आज गाड़ी 10-12टा खंड गाड़ी गोटे लाइन में जाऊँ कहीं क्या बाट छाड़ू ना। सबू नाटर गोवर्धन हूँ ये जमा कहार के बाट छाड़ुनि। तो एबे गाइस मैं पहुँची गलानी आम मेन मार्केट गोप रे। तो एबे मो पुतुरा पई कोन टिके नहीं चिप्स चिप्स टिके नहीं जिबा। जस्ट गाँव में पहुँचू देखला बेलू बाबा खड़ा बड़े काम कर से गोटे सेकेंड फुर्सत ना। जिते भी गाँव को आसबि ये टोका मत सब सब काम हैरान कर बारी पछाड़ कम जस्ट के सरला झाड़े पूरा गाधे पड़े बाबा और मु जाऊँ ठाकुराणी पाखक बहुत दिन ठाकुराणी पाखक भी जाइनी पूजापी समस्ते गाँव रू बाहर जावाई पूरा गहिर गहिर भितर चलिक जावाक पड़ो। पूजा सारिक आसला आउ केतरा काम बाकी अच्छी बाबा ड्रेस अप रेडी। तो ठाकुर भोग बढ़ा तो भोग थाली रे भात अन्न डालमा खीरी खट्टा भजा काकेरा पिठा माछटा जीव मु धरी दीप बाहर गलु ठाकुराणी पाखक बाबा सेठी जाए पहुँची गले ऑलरेडी बाबा जे सेठी ता भितर पहुँची गले सेठी हूँ ठाकुराणी मंदिर। टिके जदि हिड़ पूरा आखि हटब तो फाइनाली धान बिल भितर बाबा जे सेठी मारे बापरे ये कौन जय श्रीराम बोपालो रास्ता खाली देखु
ମାନେ କେମିତି ଯିବାକୁ ପଡ଼ୁଛି। ଆରେ ବାପରେ, ଆମ ଠାକୁରାଣୀଙ୍କ ପାଖକୁ ଯିବା ପାଇଁ ଆମ ଗାଁରୁ ରାସ୍ତା ନାହିଁ, ପୁରା ପାଣି କାଦୁଅ, ଜନ୍ତୁ ଜୁନ୍ତା କ'ଣ ଥିବେ ସେ ପଛ କଥା। ଏଇ ଟିକେ ଗୋଡ଼ ଧୋଇଦେବା, ଏଠି ଗୋଡ଼ ଧୋଇବା ପାଇଁ ବି ସିଷ୍ଟମ୍ ଅଛି। ଏ ଭାଇ ଏ ପଡ଼ିଥାନ୍ତି। ଠାକୁରାଣୀଙ୍କ ମନ୍ଦିର ହେଇଗଲା। ଘଣ୍ଟ ଆଉ ଘଣ୍ଟିର ଶବ୍ଦ ଶୁଣିପାରୁଥିବେ। ଠାକୁରାଣୀ ପାଖକୁ ଆସିଲା ବେଳକୁ ଚପଲ କିଏ ନେଇଗଲା? ମୁଁ ସେ ଠାକୁରାଣୀଙ୍କ ବାହାରେ ଚପଲ ଥୋଇଥିଲି। ଆରେ ଏଇ ବା ଧରିକି ଯାଉଛନ୍ତି ଏଠି, ଏ ଆଗେଠି ଯାଉଛନ୍ତି ବାପା। ଭାଇ ଏଇ ଉଠିବ ପରା। ନାଇଁ ମ ଏଇଟା ବା ମୁଁ ଆଣିଥିଲି। ଠାକୁରାଣୀ ପାଖକୁ ଚପଲ ନେଇ ଯାଇଥିଲି, ତା ଆସିଲା ବେଳକୁ ଚପଲ ନାହିଁ। ଦେଖିଲା ବେଳକୁ ଆଗରେ ଏଇ ବାପା ଯେଉଁ ଯାଉଛନ୍ତି, ସେଇ ବାଉଳାରେ ଧରିକି ପଳେଇ ଆସିଛନ୍ତି। ବହୁତ କହିଲା ପରେ ଯାଇକି ଦେଲେ। ମୁଁ ଯେଥର କହୁଛି ଏଇ ଚପଲଟା ମୁଁ ଆଣିଛି, ସେ କହୁଛନ୍ତି ନା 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 ଏଇ ଚପଲଟା ପୁରା ମୋର, ମୁଁ ଆଣିଛି। ବାଉଳାରେ ନେଇଯାଇଥିଲେ ଆଉ। ଏବେ ଠାକୁରାଣୀ ପାଖରୁ ଆସିକି ଯାହା ଖାଦ୍ୟ ରୋଷେଇ ଭୋଗ ହୋଇଥିଲା ତାକୁ ପ୍ୟାକ୍ କଲା ପରେ ବାହାରିଛି ନିମାପଡ଼ା। ବାବା ଆମେ ସନ୍ଧ୍ୟାବେଳକୁ ଯିବେ ତ ନିମାପଡ଼ା ବାହାରିଛି। ସେଠୁ ଯାଇକି ପହଞ୍ଚିଲା ପରେ ଯାଇକି ଆମେ 2 ଜଣ ଯାକ ଖାଇବୁ। ତ ଏଠି ବନ୍ଧା ହେଇଛି ଖାଦ୍ୟ। ଏତେ ଗରମ ହେଉଛି ଯେ ଝାଳ ବୋହି ପଡ଼ୁଛି ଖାଲି। ଏଠି ବର୍ଣ୍ଣନା ଛତୁ ଦେଇଥିଲେ। ଏଠି ଛତୁ ବନ୍ଧା ହେଇଛି ଅଲଗା, କାରଣ ସେଠି ଆଇଁଷ ଅଛି। ତାଙ୍କର ଛତୁ ଚାଷ ହୁଏ। ଯଦି ଛତୁ ତାଙ୍କର ବଳକା ଥାଏ ସେ କିଛିଟା ଦିଅନ୍ତି। ରାତିକି ଭଜାଭଜି ହେବ ବୋଧେ କି କ'ଣ ହେବ। ତ ଧରିକି ମୁଁ ଚାଲିଲି ଆଉ। ତ ମୁଁ ଏବେ ଜଷ୍ଟ ଗାଇସ୍ ଘରେ ଆସି ପହଞ୍ଚିଲି। ପାରକୁ ରଖି ସାରିଲାଣି। ପ୍ରଚୁର ଖରା ହେଉଛି, ଭୋକ ହେଲାଣି ଜୋରଦାର। ଯାଏ ଆଗ ବଢ଼ାବଢ଼ି କରି 2 ଜଣ ଯାକ ଆମେ ଖାଉ, ତାଙ୍କୁ ବି ଭୋକ ହେବଣି। ଗାଇସ୍ ଏବେ ଟିକେ ଖେଳିବାକୁ ବାହାରିଲି। ତ 4-5 ଜଣ 6 ଜଣଙ୍କୁ ଫୋନ୍ କରାହେଇଛି। 4-5 ଜଣ ହେବେ, ତାହେଲେ ଦେଖିବା ଟିକେ ଖେଳିବା। ନହେଲେ ନାଇଁ ଘରକୁ ଚୁପଚାପ ଆସିବି ଆଉ କ'ଣ କରିବା। ବହୁତ ଖେଳ ହେଇଗଲା। ଗଲି ଆଉ ଠିକ୍ 2 ମିନିଟ୍ରେ ଫେରିକି ଆସୁଛି। ଯେ ଏବେ ଜଷ୍ଟ ଯାଇଥିଲି, ପୁଣି ସାଙ୍ଗେ ସାଙ୍ଗେ ଫେରୁଛି। ସବୁ ଫୋନ୍ କଲେ, କହିଲେ ଆସିବେ ବୋଲି, କେହି ଆସିଲେନି। ଗାଁରୁ ଯେତେବେଳେ ଆସିଲା ବେଳେ ମୁଁ ଗାଡ଼ିରେ ଛତୁ ଦେଖେଇଥିଲି। ଛତୁ ହେଲେ ଭଜାଭଜି ଚାଲିଛି। ଆମେ 2 ଜଣ ଯାକ ମିଶିକି ଭାଜୁଛୁ। ମୁଁ ପିଆଜ କଟାକଟି କରିଦେଲି। ସେ ଛତୁକୁ ବଛାବଛି କଲେ। ବର୍ତ୍ତମାନ ଛତୁ ଭଜା ଚାଲିଛି। ପଖାଳ ଭାତ ଆଉ ଛତୁ ଭଜା ପ୍ରାୟ ସମସ୍ତେ ଡବଲ ପଖାଳ ଖାଇଦେବେ। କଡ଼ ଛତୁଟା ତରକାରୀରେ ଭଲ ଲାଗେ, ଫୁଟା ଛତୁଟା ଟିକେ ଭଜା ହେଲେ ଭଲ ଲାଗେ। ତ ଯେତେବେଳେ ଫୁଟା ଛତୁ ଥାଏ ସେ ସେତେବେଳେ ରଖିଦେଇଥାନ୍ତି। ଯେତେବେଳେ ବାବାଙ୍କ ମମି କିମ୍ବା ଯିଏ ବି ଯାଆନ୍ତି ତାକୁ ଦିଅନ୍ତି, ସେ ଆଣିକି ଆମର ଏଠି ଭଜାଭଜି ଟିକେ ହୁଏ। ପାଖାପାଖି ହେଇ ଆସିଲାଣି, ଆଉ 5ରୁ 10 ମିନିଟ୍ ଲାଗିବ। ଆକ୍ଚୁଆଲି ଛତୁ ଭଜା ମିସେସ୍ କରୁଥିଲେ, ତାକୁ ଖାଲି ଚଲେଇ ଦେଉଛି ହତିଆର ଆଉ। ରାତିର ଖାଇବା ପିଇବା ସବୁ କମ୍ପ୍ଲିଟ୍ ହେଇଗଲା। ରାତିରେ ଗୋଟେ ପୁରା ମିକ୍ସ ଟାଇପ୍ର ଖାଇବା ହେଇଗଲା। ଘରେ ଆଜି ପୂଜା ହେଇଥିଲା ଠାକୁରାଣୀଙ୍କ ପାଖେ। କାକେରା, ରୁଟି, କାକେରା, ମାଛ, ତାପରେ ବର୍ଣ୍ଣନାଙ୍କ ଘରୁ ଯେଉଁ ଆସିଥିଲା ଛତୁ, ସିଏ ଡାଲମା, ପେଟେ ପୁରା ଖାଦ୍ୟ ହେଇଗଲା। କାରଣ କାଲି ସକାଳେ ମୁଁ ଯେଉଁ କହୁଥିଲି ମୋର ସାଙ୍ଗର ବାହାଘର ପାଇଁ କିଣାକିଣି କରିବାକୁ ଯିବାର ଅଛି ଭୁବନେଶ୍ୱର, କାରଣ ମାର୍କେଟ ବିଲ୍ଡିଂ ଯିବାର ଅଛି। କାଲି ସକାଳେ ମୋତେ ଜଲ୍ଦି ଉଠିକି ପୁଣି ପ୍ରିପେୟାର ହେବାକୁ ପଡ଼ିବ। ମୁଁ ନିଜର ବି କିଛିଟା ଜିନିଷ କିଣିବାର ଅଛି। ଆଜିର ବ୍ଲଗ୍ ମୁଁ ଏଇଠି ରଖୁଛି। ଯଦି ଭିଡ଼ିଓ ପସନ୍ଦ ଆସିବ, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଯେମିତି ହେଲେ କରିବେ। ଚ୍ୟାନେଲରେ ନୂଆ ଥିଲେ ତ ପ୍ଲିଜ୍ ସବସ୍କ୍ରାଇବ୍ କରିବେ। ଭିଡ଼ିଓ ଦେଖନ୍ତୁ, ବହୁତ ଭଲ ଲାଗିବ। ତ ଦେଖା ହେବ ଆଉ ଗୋଟେ ନୂଆ ଭିଡ଼ିଓରେ। ବାଏ।